officially launched the job. ကျွန်တော်စတင်ခဲ့တာတော့ကျွန်တော်ဆေးရုံရဲ့ဒါ vision ပေါ့နော်ဆေးရုံရဲ့ vision ကိုနှိုက်ကိုကကျွန်တော်တို့ကဒါ affordable accessible healthcare for မြန်မာပေါ့နော်ကျွန်တော်မြန်မာနိုင်ငံမှာလူတိုင်းဒါလက်လန်းမိတဲ့ကျန်းမာရေးစောင့်ရှောက်မှုပေးခြင်းနဲ့ရည်ရွယ်ချက်ကနေပေါက်ဖွားလာပါတယ်ပေါက်ဖွားလာပြီးကျွန်တော်တို့ကဒီနေ့ခေတ်နီးပညာမှာနီးပညာခေတ်ကြီးမှာကျွန်တော်တို့ဒါကျန်းမာရေးကိုနီးပညာနဲ့ချိတ်
ดูน้าหนีมาก่อนลาบยาคู่ไปเลยจะเอ็มพีเอ็มว่าเลยลาบไปตัวนั้นจะนอนในจามาดีเซียวมาลาบยาว่าเลยเฉยมา relationship ตัวเลยลองจะเอา follow กอลิฟสัตว์ดาราไปชิมตัวเลยจะนอนรู้ว่าดีอุบายกูลองชั่วอะไรอยู่จะก้าตัวเองยาวตัวเลยตัวนี้จะนอนมาเชื่อสนานไหมตัวนี้จะคู่เทปไปเลยเดี๋ยวจะบอกเว้ตัวดีคนเราเองเปลี่ยนยาวเลยตัวบาลีพี่นี่แหละจันโอตินี่นายแม่ตัวสวัสดิ์จันโอรู้ปีแรกจะซีรีส์เต้าเนี่ยละตัวเองมาซีจูร์มีอาเดนนี่วิละตัวอีปองจิงก็กองเยี่ยละปีแรกข้ามายี่บอชินี่มาตัวกูไรน้องมันตียี่บอชินี่มาจันโอรู้ว่าจูตีบีรอตัวโปรดเดฟลีบอไอ้รอจันโอรู้ยังด่าอาร์ติเมกัวรอสมาร์ทคอมมูนิตี้ฟอร์บีเบอร์ตัวต่อเลยด่ามีมาในมาลุยงาเซงาเซนชีงาเซงาเซนลงดอมาเพี้ยนหน่ายบ่ยาเรียลลิสติกปั้นไลน์ซีอยู่ลิสต์เนี่ยเนี่ยลูน่าบอกว่าจะทำเราเชื่อว่าเนาะดีลูเรย์กงลงในดีเอฟกูฟรีตัวทำเราสวยลุยามะตัวดีตัวอักขันพูนบีอันเนี่ยตัวเนี่ยเมดิเกอร์เรคคอร์ดฮิสทรีเนี่ยกงลงตัวเอสเซสลุยามะปีแรกมาตัวซีอยู่เนี่ยโอ้พี่อาบุซาร์วิสป่ะเนาะบุกินเตนามิวว่ะเนาะทำมิวเรียวตัวคอนเวเนียนลีลุยามะเนาะไอ้รอดีลูเรย์เราจะโนรู้ว่าปัทมาซงดาเบนิฟิชยามะคัสเตอร์มาเลยบ่เราจะเสียเราจะโนรู้ตามแม่เปลี่ยนเราว่าปั้นไลน์ซีอยู่มามาพี่อาบุดีเนี่ยลุยามะเราจะเสียเนี่ยองบุพเพลามะลุยามะလက်ရှိမှာတော့ဗောနော်ဒါကတ်တူသပွိုင်းပြောရမယ်ဆိုတော့လက်ရှိကျွန်တော်ပန်းလိုက်ဆေးရုံ3ခုရှိပါတယ်ရန်ကုန်မန္တလေးတောင်ကြီးပြည်ကမှာပန်းလိုက်ဆေးကန်5ခုဗောကျွန်တော်ရန်ကုန်မှာဒါမြောက်တကုံတင်ငန်းကျွန်းစမ်းကျောင်းဒါတညင်ဗောနော်အဲ့ဒီမှာအဲဒီဆေးကန်နေနဲ့တော့လောလောဆယ်ပဲချိတ်ဆက်ထားတာဗောဆိုကျွန်တော်တို့ဒါဆေးရုံ group မှာကျွန်တော်ခုနပြောဒီ system နေလို့တဲ့အတွက်သို့တော့ကျွန်တော်တို့နောက်လာမယ့်လများတွေမှာကျွန်တော်တို့ ਨੇ ဒါ partner အဲလုံနဲ့ဈေးကိန်းနဲ့ဆက်လက်ချိတ်ဆက်ဖို့အစီအစဉ်ရှိပါတယ်ဒါရန်ကုန်တခုတည်းမဟုတ်ပါဘူးကျွန်တော်တို့ဒါအေယာဝတီတိုင်းတခြားဆိုပါစို့မန္တလေးတိုင်းမကွေးတိုင်းစသဖြင့်ပေါ့ဒီဈေးကိန်းနဲ့လည်းကျွန်တော်တို့ကဒါစတင်ပြီးတော့စကားပြောဆိုပြီးတော့သူတို့နဲ့အဲသူတို့ရဲ့လူနာတွေကိုပါ service တွေပို့ပေးနိုင်အောင်ကျွန်တော်တို့ချိတ်ဆက်သွားဖို့ရှိပါတယ်ဟုတ်ကဲ့ကျွန်တော်တို့ဒါပထမတစ်နှစ်ပေါ့နော်ရေယာဝမ်းမှာကျွန်တော်တို့လူ5000လောက်မှန်ထားပါတယ်ခင်ဗျအဲတကယ်5နှစ်ကျွန်တော်တို့တော့ total ပေါ့နော်ကျွန်တော်တို့ target ကတော့5နှစ်အတွင်းမှာလူ1000လောက်ကို service ပေးနိုင်ဖို့လူ1000လောက် user အတွက်ကို service ပေးနိုင်ဖို့မျှော်မှန်းထားပါတယ်ဟုတ်Thank you.